ལ་དྭགས་སི་གནས་ཚུལ་གཟིགས་མཁན་ལྷན་རྒྱས་ཚང་མ་ལ་ཇུ་ལེ། དེ་རིང་གནས་ཚུལ་ཀུན་དང་པོ་ང་པད་མ་སྒྲོན། ཚང་མའི་སང་སྐུན་ལ་གནས་ཚུལ་ཁག་ཆེ་ཀུན། རཱ་ཇྱ་ས་བྷའི་འཐུས་མི་ཟུར་པ་སྐྱབས་རྗེ་ཁྲིག་སེ་མཁན་པོ་རིན་པོ་ཆེ་མཆོག་དབུ་མཛད་དེ་ལ་དྭགས་སི་ཨེམ་པི་ཟུར་པ་ཐུབ་བསྟན་ཚེ་དབང་དང་བློན་པོ་ཟུར་པ་ཚེ་རིང་རྡོ་རྗེ་ལགས་རུག་ལ་དྭགས་གཞུང་མངའ་སྡེ་ལེཕ་ཊེ་ནེན་ཊ་ག་ཝར་ནར་ཨར་ཀེ་མ་ཐུར་དང་ཐུག་ག་མཛད་དེ་ལ་དྭགས་ལ་སིགས་ཤེ་ཌིའུལ་ལི་འདོད་དོན་མཛད་དེ་ཅིག་སྲིད་བློན་ནི་མཚན་ནི་བཀའ་དྲིན་སྐུལ་ལེ་ཞུ་ཤོག་ཅིག་ཕུལ་ཏོག། ལ་དྭགས་རང་སྐྱོང་ཚོགས་པ་དྲུག་པའི་འདེམས་བསྐོ་ཉེ་མོ་སླེབས་ཅེས་པོ་གཟིགས་ཏེ་བྷ་ར་ཏི་ཇན་ཏ་པར་ཊི་ནེ་ཤ་ནལ་ཇེ་ནེ་རལ་སེ་ཀེ་ཊ་རི་རཱམ་མ་དྷབ་ལེ་གཟིགས་སྐོར་ལ་སྐྱོད་དེ་ཡོད་དེ་ནོག། ཡང་ལ་དྭགས་གཞུང་མངའ་སྡེ་ཁམས་ཚན་ལས་ཁུངས་སི་ཕྱོགས་ནས་སྤེལ་མཁན་ནི་མི་ཌི་ཡ་བུ་ལེ་ཊིན་ནང་བཞིན་དང་དབུས་གཞུང་མངའ་སྡེའི་ནང་ང་ཀོ་བིད་19ནི་པོ་ཟི་ཊིབ་ནད་པ་སོ་མ་46བིང་སྟེ་ནོག། ག་ས་ད་གནས་ཚུལ་ཀུན་ཞིབ་གསལ་དང་མཉམ་པོ། དེ་རིང་གླེ་ནང་ང་ལ་དྭགས་ལ་ཤེ་ཌིའུལ་དྲུག་པའི་ཚད་ཁྱོང་ཅེས་དང་འབྲེལ་ཏེ་འབད་བརྩོན་མཛད་མཁན་ཨེ་པེགས་བོ་ཌི་གསར་སྤེལ་ཚོགས་པ་ཞིག་འབོད་ད་མཛད་དེ་སྔོན་ལ་ནན་མཁན་ནི་ཐག་བཅད་གུན་ནི་ཀ་སྟན་ཏེ་འདུག་ཅེས་ཨིན་མོལ་ཏེ་གསལ་པོ་མཛད་དོ། དེ་ཡང་ཨེ་པེགས་བོ་ཌི་ཕྱོགས་ནས་ང་ཞའི་ཀ་མི་ཊིང་མང་པོ་ཅོས་པིན་ལེ། དེ་ནས་ང་ཞའི་ཕྱོགས་ནས་ད་སྔ་ལ་ཁྱབ་བསྒྲགས་ཅོས་མཁན་ནང་བཞིན་དེ་ནས་ཨི་ལེག་ཤན་བོའི་ཀོཊ་ཅོ་ཅེས་པའི་ཀ་སྟན་ཏེ་འདུག་སྟེ་ད་ང་ཞའི་ལ་དྭགས་སི་མི་མང་སི་མདུན་ལ་སོང་སྟེ་ང་ཞའི་ཕྱོགས་སྐྱོར་ནན་ཏན་ཅོས་ཏེ་ཨི་བོའི་ཀོཊ་པོ་སྟན་པོ་ཆ་ཅེས་སི་ཕིའ་ང་ཞའི་བརྩོན་འགྲུས་ཅོ་ཅེས་ཨིན་ལེ། དེ་དེ་རིང་དེ་ནས་དེ་ཐོག་མང་ཆེ་དེ་ནས་ང་ཏང་ཆོས་ཚོགས་གུན་ནི་ཀ་ང་ཞའི་ཁག་ཆེན་མོ་ཞིག་ག་ལ་འཇུ་ཅི་ཟེར་ན་ཨི་བོ་ང་ཏང་དྲང་པོ་ལུས་ཤེས་སི་ཕིའ་ཆོས་ཚོགས་ཚང་ཀ་ཡང་མ་ཧྲན་ཏེ་རོལ་ཡོད་དེ་ནོག། དེ་ནས་ང་ཞའི་ཐུགས་སྡེ་ཞིག་སྐྱབས་རྗེ་མཁན་པོ་རིན་པོ་ཆེ་སྐུ་མདུན་ག་ཚེ་རིང་ང་ཚང་ཀ་དེ་ནས་ལེཕ་ཊེ་ནེན་ཊ་ག་ཝར་ནར་ནང་ག་རི་དྲུག་པའི་ཀ་ཐུག་པིན་འཇུ། དེ་ནས་ཁོང་ང་ང་ཞའི་སྙན་ཞུ་ཞིག་ཕུལ་པིན་ལེ། དེ་བས་ན་དེ་ནས་ང་ཞའི་དེ་ན་བློ་ཁེལ་ཕུལ་པིན་ལེ། ཀི་དག་ས་ཨི་མི་མང་སི་འགྲོ་དོན་ནི་ཕིའ་སིགས་ཤེ་ཌུལ་བོ་གཙོ་ཅོས་ཏེ་ང་ཞའི་མ་ནེ་ང་ཏང་མང་ལུགས་སི་ཕྱིར་ཀ་ནང་བཞིན་དེ་ནས་ང་ཞའི་ཕྱོགས་ནས་དགྲ་ཧི་ལིང་མི་ཕིངས། ང་ཞའི་ཕྱོགས་ནས་ལོ་ཨེན་ཨོར་ཌར་པྲོབ་ལེམ་མི་ཆོ། གལ་ཏེ་ང་ཞའི་མཇ་བུར་མ་ཅོ་ན་དེ་ནས་གལ་ཏེ་མཇ་བུར་ཆ་ན་དེ་བས་ཟིམ་མེ་དར་བོ་དེ་ནས་ཁྱོད་ཞ་ཨིན་ཟེར་ཏེ་ང་ཞའི་ཁོང་ང་སྤང་ཕུད་པིན་ལེ། དེ་ན་ཙོགས་ལ་པྲའིམ་མི་ནིས་ཊར་དེ་ཚ་ནས་ཀ་ང་ཞའི་ཞུ་ཤོག་ཞིག་ཕུལ་ཏེ་ཡོད་ལེ། དེ་བའང་དེ་ནས་ང་ཞའི་ལེཕ་ཊེ་ནེན་ཊ་ག་ཝར་ནར་ལ་ཕུལ་པིན་ལེ། དེ་ནས་ཁོང་ང་དེ་ཞུ་བ་ཕུལ་པིན། ཨི་ང་ལ་དྭགས་སི་མི་མང་སི་ཕྱོགས་ནས་ཨི་སྙན་ཞུས་པོ་པྲའིམ་མི་ནིས་ཊར་ལ་ཐོད་བཅུག་ག་མཛད་ཟེར་ཏེ་ཁོང་བློ་ཁེལ་སལ་ལེ། དེ་བོ་དེ་ནས་ཁོང་ཚིར་ཀ་ནང་བཞིན་ཧོམ་མི་ནིས་ཊྲི་བརྒྱུད་དེ་དེ་ནས་པྲའིམ་མི་ནིས་ཊར་ལ་བཀའ་དྲིན་མོལ་ལག་ལེ། དེ་ནས་ང་ཞའི་རེ་བ་རག་པྲའིམ་མི་ནིས་ཊར་སྐུ་མདུན་ཡང་དེ་ནས་ལ་དྭགས་སི་མི་མང་སི་འདོད་པ་གཟིགས་ཏེ་མི་མང་སི་ཨེས་པའི་རེ་ཤན་པོ་ནང་ངེ་ན་བོར་ཏེ་དེ་ནས་ཨི་བི་ཀ་ཉན་ཐག་སལ་ཨིན་ན་བསམ་སྟེ་ང་ཞའི་རེ་བ་ཆེན་མོ་ཨིན་ལེ། དེ་བོ་ནང་མཉམ། བྷ་ར་ཏི་ཇན་ཏ་པར་ཊི་ནེ་ཤ་ནལ་ཇེ་ནེ་རལ་སེ་ཀེ་ཊ་རི་རཱམ་མ་དྷབ་ལེ་ལ་དྭགས་རང་སྐྱོང་ཚོགས་པ་དྲུག་པའི་འདེམས་བསྐོ་ཆེ་སང་སྔོན་ལ་དང་དེ་རིང་ང་ལེ་གཟིགས་སྐོར་ལ་སྐྱོད་དེ་ཡོད་དེ་ནོག། དེ་རིང་བྷ་ར་ཏི་ཇན་ཏ་པར་ཊི་ལེ་ཡན་ལག་གི་ལས་ཁུངས་ལ་སྐྱོད་དུས་ལ་དྭགས་རང་སྐྱོང་ཚོགས་པའི་འདེམས་བསྐོ་དང་འབྲེལ་ཏེ་གསར་སྤེལ་པ་གུན་ནི་དྲི་བ་ལན་སལ་ཨིན་ཅིག་ཁོང་ངི་ཟུག་མོལ་ལ་མཛད། अभी पार्टी के सभी पदाधिकारी, बाकी लीडर से हमारी बातचीत होगी और उसके बाद इन सारे विषयों पर आपको सही समय पर जो क्या करेगा पार्टी, उसकी जानकारी दिए जाएगी। Six schedule demand पे क्या बोलना है सर आपका? अभी हमारा जो भी निर्णय होगा, आपको बता दिया जाएगा कल। हाँ? སྐྱབས་རྗེ་ཁྲིག་སེ་མཁན་པོ་རིན་པོ་ཆེ་མཆོག་གི་དབུ་བཞུགས་སི་ནང་ང་ལ་དྭགས་སི་ཨེམ་པི་ཟུར་པ་ཐུབ་བསྟན་ཚེ་དབང་དང་བློན་པོ་ཟུར་པ་ཚེ་རིང་རྡོ་རྗེ་ལགས་རུག་དེ་རིང་རཱཇ་ནི་ཝཱས་སི་ཀ་ལ་དྭགས་གཞུང་མངའ་སྡེའི་ལེཕ་ཊེ་ནེན་ཊ་ག་ཝར་ནར་ཨར་ཀེ་མ་ཐུར་དང་ཐུག་ག་མཛད་ཐོག་ཐུགས་སྡེ་ལ་དྭགས་སི་དོན་རྩ་དང་འབྲེལ་ཏེ་དྲན་སྐུལ་ལི་ཞུ་ཤོག་ཅིག་རྒྱ་གར་རི་སྲིད་བློན་ན་རེན་དར་མོ་དིའི་མཚན་ནི་ཀ་དང་ལེཕ་ཊེ་ནེན་ཊ་ག་ཝར་ནར་རི་མཚན་ནི་ཀ་ཕུལ་ཏེ་ལ་དྭགས་ལ་སིགས་ཤེ་ཌུལ་ལི་འདོད་དོན་ཅོ་ཨིན་ཞིག་ཡོང་ཅེས་ཅན་ནི་ལ་དྭགས་རང་སྐྱོང་ཚོགས་པའི་འདེམས་བསྐོའི་ནང་ང་བོའི་ཀོཊ་མཛད་ཅེས་སི་ཐག་བཅད་ལེན་མཁན་ནི་སྐོར་གུན་གསལ་པོ་ཅོས་ཏེ་ཤད་ད་མཛད་ཐོག་ཐུགས་སྡེ་རང་ངི་ལ་སིར་གུན་འཁྲུལ་དུས་ཞི་བདེ་ཐོག་ནས་མང་ལུགས་སི་ཚིར་ཀ་དང་ཀོ་བིད་19ནི་སྒྲིག་ཁྲིམས་གུན་ནི་ཀ་ལག་ལེན་ཅོ་ཅེས་སི་བློ་ཁེལ་སལ་ལ་མཛད་ཐོག་ཨི་སྐབས་དབུས་གཞུང་མངའ་སྡེའི་ལེཕ་ཊེ་ནེན་ཊ་ག་ཝར་ནར་རི་ཨི་ཙོགས་སི་འདོད་དོན་ཁོང་ངི་མདུན་ལ་གོ་མ་རང་ལེབ་མོལ་ཨིན་ཅིག་གི་འདོད་དོན་བོ་རྒྱ་གར་གཞུང་ཚུགས་པ་འཕྲོད་བཅུག་ཨིན་མོལ་ཏེ་བློ་ཁེལ་སལ་ལ་མཛད་ཐོག། རྫོང་ངི་འདེམས་བསྐོའི་སྐོར་རི་དཔོན་པོ་ས་ཅིན་ཀུ་མར་རི་ལ་དྭགས་རང་སྐྱོང་ཚོགས་པ་ལེ་ཡོང་ཅེས་ཅན་ནི་འདེམས་བསྐོ་དང་འབྲེལ་ཏེ་ས་མཚམས་སི་ཡུལ་ཁག་གུན་ནི་ནང་ང་གྲ་སྒྲིག་མཛད་དེ་ཡོད་མཁན་ནི་སྐོར་གུན་ཤད་ད་མཛད། मेन आपको जो है कि चुशूल गांव है, ठीक है, और उसके साथ शागा, और उसके बाद आपका आता है कोयूल, मतलब ऐसा जो इतने बॉर्डर पे नहीं है, देमजुक, और इधर चुमुर, जो जीरो बॉर्डर पे हमारे लाई करते हैं। तो ये तीन चार गांव हैं, तो वहाँ के लिए कोई मतलब इश्यूज नहीं है, क्योंकि जो भी बॉर्डर्स पे कुछ होगा तो वो मतलब एक्चुअली दूर है, हाँ, उन पोलिंग स्टेशन से या जो हमारे पोलिंग सेंटर्स होंगे गांव में, तो उनसे दूर है। तो I don't think so कि कोई ऐसा, मतलब नॉर्मल कोर्स में तैयारियां हैं वहाँ, और we are in touch with all the stakeholders including the army also कि चीज़ें कैसे हैं, फिर उसके हिसाब से। इंडिया पाकिस्तान बॉर्डर हमारा है जो जीरो बॉर्डर पे थांग गांव है, बाकी तो आपका तुरतुक, बोगदांग वगैरह, मतलब बोगदांग तो ऐसा नहीं है, तुरतुक और चालुंका वगैरह तो इनसाइड ही हैं। और खलसे में जो दा हनु हैं वो तो काफ़ी दूर हैं। तो ऐसा सच कोई मतलब वो दिक्कत नहीं है। तो वंस जब आपके सारे नॉमिनेशंस आ जाएंगे, फिर कितने विड्रॉ होते हैं, तो फाइनल होने के बाद एक्चुअली 16th को वोट है, तो 14 के आसपास आपका विड्रॉ, सॉरी, यहाँ से डिस्पैच वगैरह होगा, तब तक चीज़ें हो जाएंगी। फिर बीच में हमारा क्या होता है कि मशीन्स आती हैं तो उनका रैंडमाइजेशन वगैरह करना होता है, एफएलसी करना होता है, इंजीनियर्स की टीम आती हैं, तो वो चीज़ें इन प्रोसेस हैं। जी। ཕྱོགས་གཅིག་ནེ་ཨམ་ཨཱ་དམི་པར་ཊི་ལེ་ཇམ་མུ་ཁ་ཆུ་ལེ་བྷ་ར་ཏི་ཡ་ཇན་ཏ་པར་ཊི་ཇེ་ནེ་རལ་སེ་ཀེ་ཊ་རི་ཨ་ཤོག་ཀོལ་ལེ་ཨེ་པེགས་བོ་ཌི་ལ་དྭགས་རང་སྐྱོང་ཚོགས་པའི་ཡོང་ཅེས་ཅན་ནི་འདེམས་བསྐོ་བོའི་ཀོཊ་ཅོ་མཁན་ནི་ཐག་བཅད་ལེན་མཁན་དང་འབྲེལ་ཏེ་དོན་མེད་དེ་བརྗོད་བྱ་སྤེལ་མཁན་བོ་དམའ་འབེབས་དྲག་པོ་མཛད་དེ་ཅིག་ཨ་ཤོག་ཀོལ་ལ་ལ་དྭགས་སི་ནང་ཁུལ་ལི་དོན་རྩེ་ནང་ང་ཐེ་གཏོགས་ཨ་སལ་མ་དགོས་མོལ་ཏོག། BJP ཇེ་ནེ་རལ་སེ་ཀེ་ཊ་རི་ཨ་ཤོག་ཀོལ་ལེ་ལ་དྭགས་རང་སྐྱོང་ཚོགས་པའི་འདེམས་བསྐོ་དང་འབྲེལ་ཏེ་ཨེ་པེགས་བོ་ཌི་བོའི་ཀོཊ་མཛད་མཁན་ནི་ཐག་བཅད་དེ་སྐོར་ལ་དོན་མེད་དེ་བརྗོད་བྱ་སྤེལ་མཁན་ནི་རྒྱབ་འགལ་ལ་དེ་རིང་མར་ཅེནྚ་ཨེ་སོ་སི་ཨེ་ཤན་ལེ་ཞུ་བའི་ཀ་དེ་རིང་ལེ་ནང་ང་ཉི་མ་ཕེ་དེ་བན་བོར་ཏེན་པིན། ཕྱོགས་གཞན་ཞིག་ནེ་ས་སྤོལ་ས་གནས་སི་སྤྱི་འཐུས་ཚེ་རིང་དབང་འདུས་སི་རཱ་ཇྱ་ས་བྷའི་འཐུས་མི་ཟུར་པ་སྐྱབས་རྗེ་ཁྲིག་སེ་མཁན་པོ་རིན་པོ་ཆེ་མཆོག་གི་དབུ་བཞུགས་སི་ནང་ང་ཨེ་པེགས་བོ་ཌི་ལ་དྭགས་ལ་སིགས་ཤེ་ཌུལ་ལི་ཚད་ཁྱོང་ཅེས་སི་འབད་བརྩོན་མཛད་མཁན་ནི་ཕྱོགས་སྐྱོར་རི་ནང་ང་དེ་རིང་སྤྱི་འཐུས་སི་གོ་གནས་སི་ཀ་ནེ་དགོངས་ཤོག་སལ་ཏོག། BJP ནང་ས་སང་ང་རང་ན་ང་རང་ས་མ་ཏང་ན་ལེ། BJP ས་སང་ང་རྒད་པོ་པོ་རང་ཨིན། ཨིན་ནང་ད་ག་ལེ་ངོན་ཁོང་ཚང་མས་ཨིན་ཅས་པི་ཀ་ཏེ་ནེ་ང་ཙོགས་ཤིག་ཡང་ཏེ་ན་ཀོན་སལ་ཅིག་ཅོས་ཏེ་དུག་ཅས་པོ་ཅང་རེ་མིག་མ་ཚོར། ཏེ་ནེ་ཨིན་ནང་ང་ཏེ་ན་རི་ཛའིན་ཅོས་ཏེ་ཏེ་ནེ་རི་ཛའིན་ཕུལ་ལེ་ཏེ་ནེ་ང་ཁོང་ན་ཉམ་པོ་ཞབས་ཕྱི་ཞུས་སེ་ངའང་ཏེ་ན་ཕན་ཐོགས་ན་བསམ་ཆ་ཞིག་ཅོས་ཏེ་ང་ཏེ་ན་ཅི་ག་ཅོས་ཏེ་ཨིན། རྫོང་ངི་ཡོན་ཏན་ལས་ཁུངས་སི་དཔོན་པོའི་ཕྱོགས་ནེ་འབྱོར་མཁན་ནི་གསར་སྤེལ་ཡི་གེ་ནང་བཞིན་རྒྱ་གར་གཞུང་ངི་ཕྱོགས་ནེ་ཐབས་ཇུས་སོ་སོ་བརྒྱུད་དེ་སློབ་ཕྲུག་ཀུན་ལ་གླ་ཕོགས་ཡང་ན་སྐོ་ལར་ཤིབ་ཐོབ་བཅུག་ཅེས་སི་བློ་ཁེལ་ཐུབ་པ་ཅོ་ཅེས་སི་ཕི་ཡ་ལེ་རྫོང་ངི་གཞུང་དང་སྒེར་རི་འཛིན་གྲྭ་5་པ་ནེ་འཛིན་གྲྭ་12་པའི་སློབ་གྲྭ་ཁང་ངི་སློབ་སྤྱི་གུན་ནེ་རང་རང་ངི་སློབ་ཕྲུག་གུན་ནི་སྐོ་ལར་ཤིབ་བི་ཕི་ཡ་National Scholarship Portal www.scholarship.gov.in ནི་ཀ་KYC རེ་ཇིས་ཊྲེ་ཤན་གུན་ཆ་ཚང་ཅོ་དགོས་ཏེ་ནོག་ཞུ་དུག། ཏེ་ཕི་ཡ་འབྲེལ་ཡོད་སློབ་གྲྭའི་ནོ་ཌལ་ཨོ་ཕི་སར་གུན་ནེ་རང་རང་ངི་སློབ་གྲྭའི་སློབ་ཕྲུག་གུན་ལ་རོགས་མཛད་དེ་ཨོན་ལའིན་བརྒྱུད་དེ་པྲི་མེ་ཊྲིག་དང་པོསྚ་མེ་ཊྲིག་NMMS སི་ཕི་ཡ་ཨོན་ལའིན་བརྒྱུད་དེ་KYC རེ་ཇིས་ཊྲེ་ཤན་ཙམ་ཐུབ་མང་ང་མཛད་དགོས་ཞུ་དུག། འི་སྐོ་ལར་ཤིབ་སྐང་ཅེས་སི་ནང་ང་གོ་སྒྲིག་མཛད་མཁན་གུན་ནི་རྒྱབ་འགལ་ལ་ལས་ཚིག་ཧྲུལ་ཅེས་ཨིན་ཞུ་དུག། དེ་རིང་འབྲུག་པདྨ་དཀར་པོ་སློབ་གྲྭའི་ཚུགས་ཞག་རྩིས་མཛད་ཏོག། འི་སྐབས་སློབ་ཕྲུག་གུན་ནི་ཕྱོགས་ནེ་དཀར་ཟས་གླུ་དབྱངས་སི་སྒྲིག་རིམ་ཞིག་གང་གཟིགས་ར་ཕུལ། We started our online classes from 25th March 2020, where each class teachers have created their own WhatsApp group. The main purpose of our online classes is to keep students in touch with their studies and to make them engage in their regular work. We also focus on activity-based learning and life skill assignment work. Every day, we have two classes of 1 hour each for each subject, and after classes, our students also get an assignment related to life skills, creative writing, and critical thinking. ནོན་ཀུན་ཌྲའི་ཝིང་ཨིན་སི་ཊི་ཊིའུཊ་དང་ལ་དྭགས་གཞུང་མངའ་སྡེའི་ཊྲ་ཕིག་པུ་ལིས་ཀར་གིལ་གཉིས་ཀའི་ཟུང་འབྲེལ་ལ་པྲའི་ཝེཊ་དང་ཀོ་མར་ཤལ་མོ་ཊོར་འཁོར་ལོ་སྲུལ་མཁན་ཌྲའི་ཝར་གུན་ལ་ཁ་རས་1500་དང་ཧེནྜ་སེ་ནི་ཊའི་ཟར་500་ལྷག་ཙམ་གུན་བགོས་ཏེ་སལ་ལ་མཛད་དོ། इधर मारिए थोड़ा। डिपार्टमेंट जो है अपने अपने लेवल पे जितना मुमकिन हो सके कोशिश करें इस पेंडेमिक के दौरान, ताकि आम लोगों को राहत मिल सके। तो उसी सिलसिले में जो है हमारे सीनियर अफसरान के भी जो है इनमें डायरेक्शन रहता है, तो उनके ऑर्डर्स के हिसाब से और हम अपने पर्सनल रिस्पॉन्सिबिलिटी है, ये मद्देनज़र रखते हुए हमने ये प्रोग्राम ऑर्गेनाइज़ किया। नूनकुन ड्राइविंग इंस्टीट्यूट के मदद, इनके कोलैबोरेशन में जो हमने ये प्रोग्राम ऑर्गेनाइज़ किया था आज। ट्रैफिक डिपार्टमेंट तो हमेशा, we are for the people, हमेशा जो है 24/7 हम अवेलेबल रहते हैं। ऐसे प्रोग्राम्स हम अक्सर और बेशतर कंडक्ट करते रहते हैं। ལ་དྭགས་དབུས་གཞུང་མངའ་སྡེའི་ཁམས་བདེ་ལས་ཁུངས་སི་ཕྱོགས་ནས་སྤེལ་མཁན་མི་ཌི་ཡ་བུ་ལེ་ཊིན་ནང་བཞིན། མདང་ལ་དྭགས་དབུས་གཞུང་མངའ་སྡེའི་ནང་ང་ཀོ་བིད་19ནི་པོ་ཟི་ཊིབ་ནད་པ་སོ་མ་46ངོ་རྟགས་སོང་སྟེ་ནོག། ཀ་ནང་ནས་ནད་པ་30ལེ་རྫོང་ནས་དང་ནད་པ་16ཀར་གིལ་རྫོང་ནས་ནོག། ཕྱོགས་གཅིག་ནས་པོ་ཟི་ཊིབ་ནད་པ་35རྒྱལ་ཏེ་སྨན་ཁང་ནས་ཌིས་ཅརཇ་ཞུས་ཏེ་ནོག། ཀ་ནང་ནས་21ལེ་དང་14ཀར་གིལ་རྫོང་ནས་ནོག། མདང་ཀར་གིལ་རྫོང་ངི་ནང་ང་ཀོ་བིད་19ནི་པོ་ཟི་ཊིབ་ནད་པ་ཡང་གཅིག་གྲོངས་ཤེས་དང་མཉམ་པོ་ད་ལ་དྭགས་དབུས་གཞུང་མངའ་སྡེའི་ནང་ང་ཨི་ནད་ཡམས་མི་བཞག་སྟེ་གྲོངས་མཁན་གུན་ནི་གྲངས་ཀ་51ཡི་ཀ་སླེབས་ཏེ་ནོག། ཀ་ས་ད་ཡི་པར་བའི་བར་སེང་ཆུང་ངུ་ཞིག་སྟིང་ནས་གནས་ཚུལ་གུན་དང་པོ་ཡང་སྐྱར་མཇལ་ཡིན། मन की बात। माननीय प्रधानमंत्री श्री नरेंद्र मोदी भारत की जनता से साझा करेंगे अपने मन की बात रविवार 27 सितंबर सुबह 11 बजे। माननीय प्रधानमंत्री के प्रसारण के तुरंत बाद मन की बात का प्रादेशिक भाषाओं में अनुवाद आकाशवाणी और दूरदर्शन के संबद्ध प्रादेशिक केंद्रों से किया जाएगा। मन की बात के प्रादेशिक भाषाओं में अनुवाद का पुनः प्रसारण रात 8 बजे आकाशवाणी और दूरदर्शन के सभी प्रादेशिक केंद्रों से किया जाएगा। तो याद रखें, रविवार 27 सितंबर सुबह 11 बजे मन की बात। གཙོ་གཞུང་ངི་བློན་པོ་གཞོན་པ་སུ་རེཤ་ཨང་ག་ཌི་མདང་མཚན་ལ་རྒྱལ་ས་ནིའུ་ལྡི་ལི་ནང་ང་གྲོངས་ཏེ་ཨིན་པིན། ཁོང་གྲོངས་ཤེས་ནས་ལྡི་ལི་ནང་ང་གཞུང་ངི་ལས་ཁུངས་ཚང་མའི་ཀ་ཡུལ་ལི་མདོག་གསུམ་ཕྱག་དར་ཕེད་ཕབས་ཏེ་བོར་ཏེ་ནོག། སྲིད་འཛིན་སྲིད་འཛིན་གཞོན་པ་སྲིད་བློན་དང་གཙོ་གཞུང་ངི་བློན་པོ་གུན་ནས་ཁོང་གྲོངས་ཤེས་པའི་ཀ་ཐུགས་བརྩེ་མངོན་ཅོ་མཛད་དོག། ཨི་ན་དུས་ལ་གཙོ་གཞུང་ངི་རླུང་འཕྲིན་དང་འཕྲིན་སྐྱེལ་ལི་སྐོར་རི་བློན་པོ་པྲ་ཀཱཤ་ཇཱ་ཝེ་ཀར་རི་གཙོ་གཞུང་ངི་རེལ་ཝེ་བློན་པོ་གཞོན་པ་སུ་རེཤ་ཨང་ག་ཌི་གྲོངས་ཤེས་པའི་ཀ་ཐུགས་བརྩེ་སྐྱོ་མོ་མངོན་ཅོ་མཛད། इलेक्शन के दरमियान उनके साथ और पहले भी उनके घर जाता रहा, तो मुझे बहुत सारी यादें आती है। उनके दुखद निधन पर उन्हें भावपूर्ण श्रद्धांजलि, बहुत शोकाकुल दिल से। चार बार लोकसभा में चुनकर आए। बेलगावी वैसे एक विशेष सीट है, जहां सभी प्रकार के लोग भी है और अलग प्रकार के आंदोलन भी है, लेकिन उससे सबका विश्वास जीतकर वो हमेशा जीतते रहे। उनको भावभीनी श्रद्धांजलि। སྲིད་འཛིན་རམ་ནཱཐ་ཀོ་བིན་དི་ཝར་ཅུ་ཨལ་བརྒྱུད་དེ་སྤྱི་ལོ་2018-19འི་ནེ་ཤ་ནལ་སར་བི་སེས་སི་ཀིམ་མི་གཟེངས་རྟགས་གུན་བགོས་ཏེ་སལ་ལ་མཛད་དོག། གཙོ་གཞུང་ངི་ཁྱོག་ཐོང་གུན་ནི་ཕན་བདེ་དང་རྩལ་ཡང་ལས་ཁུངས་སི་ཡུལ་ལི་ནང་ང་NSS་སི་ཡར་རྒྱས་བཏང་ཅེས་སི་ཕི་ཡ་ཡུལ་གཅིག་སྒྲིལ་དང་འབྲེལ་ཏེ་ཕྱག་ལས་གང་ཤན་མཛད་མཁན་གུན་ལ་ལོ་གཞུང་ངི་གཟེངས་རྟགས་གུན་ཕུལ་ལ་ནོག། फातिहीन को दिए गए। सदर जमहूरिया ने तमाम अवार्ड्स पाने वालों को मुबारकबाद पेश की और ख़वातीन कैडेटों की शराकत को सराहा। इन बेटियों ने अपनी असाधारण निष्ठा, सेवा भावना और साहस का परिचय दिया है। इन्होंने ये सिद्ध किया है कि हमारी बेटियां भी राष्ट्र सेवा में अमूल्य योगदान देती हैं। हमारी ये बेटियां उस परंपरा की याद दिलाती हैं जिसमें सावित्रीबाई फूले, कस्तूरबा गांधी और मदर टेरेसा जैसे सेवा भावना के महान और प्रेरक उदाहरण मौजूद हैं। एनएसएस एक central sector scheme है जिसका आगाज 1969 में हुआ था और इसका बुनियादी मकसद रज़ाकाराना बिरादरी की खिदमात के ज़रिए नौजवान तलबा की शख्सियत और किरदार साजी करना है। वो सिर्फ एक काम नहीं, बल्कि व्यक्ति निर्माण, देश के प्रति, देश को निर्माण करना। तो ये आज देखिए, जितने जो एनएसएस के अवार्ड्स मिले हैं, चाहे वो यूनिवर्सिटी के हो या हमारे बच्चे हैं, उन्होंने जो योगदान दिया है, वो बहुत ही, उससे क्या होगा, अपने लोगों में नहीं, बल्कि पूरे देश भर में प्रेरणा मिलेगा सबको। སྟིང་མཇུག་པའི་ཀ་གནས་ཚུལ་ཁག་ཅིག་གུན་ཡང་ལན་ཅིག། རཱ་ཇྱ་ས་བྷའི་འཐུས་མི་ཟུར་པ་སྐྱབས་རྗེ་ཁྲིག་སེ་མཁན་པོ་རིན་པོ་ཆེ་མཆོག་དབུ་མཛད་དེ་ལ་དྭགས་སི་MP་ཟུར་པ་ཐུབ་བསྟན་ཚེ་དབང་དང་བློན་པོ་ཟུར་པ་ཚེ་རིང་རྡོ་རྗེ་ལག་རོགས་ལ་དྭགས་གཞུང་མངའ་སྡེའི་ལེཕ་ཊེ་ནེན་ཊ་ག་ཝར་ནར་RK་མ་ཐུར་དང་ཐུག་ག་མཛད་དེ་ལ་དྭགས་ལ་སིགསྶ་ཤེ་ཌུལ་ལི་འདོད་དོན་མཛད་དེ་འཇིག་སྲིད་བློན་ནི་མཚན་ནི་བཀའ་དྲིན་སྐུལ་ལི་ཞུ་ཤོག་ཅིག་ཕུལ་ཏོག། ལ་དྭགས་རང་སྐྱོང་ཚོགས་པ་དྲུག་པའི་འདེམས་བསྐོ་ཉིན་མོ་སླེབས་ཅེས་པ་གཟིགས་ཏེ་བྷ་ར་ཏི་ཡ་ཇན་ཏ་པར་ཊི་ནེ་ཤ་ནལ་ཇེ་ནེ་རལ་སེ་ཀེ་ཊ་རི་རམ་མ་དྷབ་ལེ་གཟིགས་སྐོར་ལ་སྐྱོད་དེ་ཡོད་དེ་ནོག། ཡང་ལ་དྭགས་གཞུང་མངའ་སྡེའི་ཁམས་སེལ་ལས་ཁུངས་སི་ཕྱོགས་སེ་སྤེལ་མཁན་ནི་མི་ཌི་ཡ་བུ་ལེ་ཊིན་ནང་བཞིན་མདང་དབུས་གཞུང་མངའ་སྡེའི་ནང་ང་ཀོ་བིད་19་ནི་པོ་ཟི་ཊིབ་ནད་པ་སོ་མ་46བིང་སྟེ་ནོག། ཨེ་ན་གུན་དང་པོ་དེ་རིང་གནས་ཚུལ་ཐོན། ཇུ་ལེ།